འི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། PM ག་རིབ་ཀ་ལྱཱན་ཨན་ན་ཡོ་ཇ་ན་སྟིང་མ་ཟླ་གསུམ་ཨོག་ཊོ་བར་ནེ་ཌི་སེམ་བར་ཚུགས་པ་སྐྱེད་ཅེས་ལ་གཙོ་གཞུང་ངི་ཀེ་བི་ནེ་ཊི་ཐག་བཅད་ལེན་ན་མཛད་དེ་ནོག། ལ་དྭགས་སི་ཤེས་རབ་ཤེས་རིག་དང་ནོར་སྐལ་ལི་སྐོར་ལ་ཞག་གསུམ་མི་བགྲོ་གླེང་ཞིག་དེ་རིང་ནེ་ཕར་ལ་གླེ་ནང་ང་འགོ་འཛུགས་སོང་སྟེ་ནོག། སྐོར་ཡངས་པ་གུན་ནི་ཕིའ་ལ་དྭགས་ཧརཊ་ཕའུན་ཌེ་ཤན་ནི་ཀ་ཊུ་རིཛམ་ཝར་ཅིག་ཅོ་ཅེས་སི་ཀ་ MOU ཞིག་གི་སྐོར་ལ་དེད་དཔོན་བཀྲ་ཤིས་རྒྱལ་མཚན་ནི་ཁམས་བདེ་དཔོན་པོ་གུན་དང་མཉམ་པོ་གསུང་གྲོས་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། གཙོ་གཞུང་ངི་ཀེ་བི་ནེ་ཊིས་ PM ག་རིབ་ཀ་ལྱཱན་ཨན་ན་ཡོ་ཇ་ན་འཆར་གཞི་སྟིང་མ་ཟླ་གསུམ་ཚུགས་པ་སྐྱེད་ཅེས་སི་ཐག་བཅད་ལེན་ཏེ་ནོག། PM ག་རིབ་ཀ་ལྱཱན་ཨན་ན་ཡོ་ཇ་ན་འཆར་གཞི་བོ་ཨོག་ཊོ་བར་ནེ་ཌི་སེམ་བར་ཟླ་ཚུགས་པ་ལག་ལེན་ན་ཁྱོང་ཅེས་ཨིན་ནོག། གསར་སྤེལ་པ་གུན་ལ་འི་སྐོར་ལ་གསར་སྤེལ་དང་འཕྲིན་སྐྱེལ་ལི་བློན་པོ་ཨ་ནུ་རག་སིང་ཐ་ཀུར་རི་ཤད་ད་མཛད་དེ་ཞིག་སྟིང་མ་ཟླ་གསུམ་མི་ནང་ང་སྒོར་པེ་ནེ་བྱེ་བ་སྟོང་ 44 དང་ 762 འགྲོ་སོང་ཆ་ཅེས་ཨིན་ནོག། ཡང་གཞུང་ངི་དག་ས་ཚུགས་པ་འི་འཆར་གཞིའི་ནང་ལོགས་ཀ་པེ་ནེ་སྒོར་བྱེ་བ་འབུམ་གསུམ་སྟོང་ 45 འགྲོ་སོང་མཛད་ཚར་ཏེ་ནོག་མོལ་ཏེ་ནོག། སྐུ་ཞབས་ཐ་ཀུར་རི་ཤད་ད་མཛད་ཅེས་ལ་ PM ག་རིབ་ཀ་ལྱཱན་ཨན་ན་ཡོ་ཇ་ནའི་ནང་ལོགས་ཀ་ཡུལ་གང་པོ་ནེ་ཕན་ཐོགས་ལེན་མཁན་མི་གྲངས་བྱེ་བ་ 80 ཞིག་ག་སལ་ཅེས་ཨིན་ནོག། ཡང་འི་བོ་ཕྱི་ལོ་ 2020 ཨབ་རིལ་ལི་ཟླ་ནེ་ཕར་ལ་ལག་ལེན་ན་ཁྱོང་ང་ཞིག་དང་ཨིན་ནོག། སྐོར་ཡངས་སི་གནམ་ཟེར་ནང་ང་སྐོར་ཡངས་མཛད་མཁན་གྲངས་ཀ་མང་པོའི་ནང་ང་སྐྱོད་ཅེས་པའི་ SNM སྨན་ཁང་ངི་ནང་སྐོར་ཡངས་པ་གུན་ནི་ཕིའ་ཁམས་བདེ་དང་སྨན་དཔྱད་དི་ཞབས་ཏོག་བརྟན་པོ་ཅོ་ཅེས་སི་སྐོར་ལ་དེད་དཔོན་བཀྲ་ཤིས་རྒྱལ་མཚན་ནི་གསུང་གྲོས་མཛད་དེ་ནོག། གསུང་གྲོས་སི་རིང་ལ་ཊུ་རིཛམ་ཝར་ཅིག་ལ་དྭགས་ཧརཊ་ཕའུན་ཌེ་ཤན་སྨན་ཁང་ངི་ཀ་བཙུགས་ཅེས་སི་ཐག་བཅད་ལེན་ཏེ་ཡོད་མཁན་ནི་ཐོག་གང་ MOU ཞིག་མཛད་ཅེས་སི་སྐོར་ལ་གསུང་གྲོས་མཛད་དེ་ནོག། ཚོགས་པའི་ནང་ང་དེད་དཔོན་གཞོན་པ་འཛིན་སྐྱོང་གུན་རྫོང་དཔོན་དང་ཁམས་བདེ་དཔོན་པོ་གུན་ཐུགས་ཁག་ལེན་ན་མཛད་དེ་ནོག། ལ་དྭགས་སི་ཤེས་རབ་ཤེས་རིག་དང་ནོར་སྐལ་ལི་བརྗོད་གཞིའི་ཀ་དེ་རིང་ནེ་ཕར་ལ་གླེ་ནང་ང་ཞག་གསུམ་མི་བགྲོ་གླེང་ཞིག་གྲ་སྒྲིག་མཛད་དེ་ཞིག་དང་ནོག། Indian Council of Historic Research, ICHR, J&K Study Centre དང་དབུས་གཞུང་ནང་པའི་རིག་གནས་མཐོ་སློབ་ཁང་གསུམ་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། འི་བགྲོ་གླེང་བོ་རང་སྐད་དི་ནང་ནེ་རོགས་ལེན་ཏེ་རྒྱ་གར་རི་ལྟ་བ་དང་བསམ་འཆར་ནང་བཞིན་ཤེས་རབ་སི་སྐོར་ལ་འབྲི་ཅེས་སི་སྐོར་ལ་གསུང་གྲོས་མཛད་དེ་ཞིག་ཨིན་ནོག། རྒྱ་གར་རི་དམག་མི་ Northern Command General Officer Commanding Lieutenant General Upendra Dwivedi གསུང་བཤད་གཙོ་བོ་སལ་ཏེ་ནོག། ICHR རི་འཐུས་མི་དྲུང་ཡིག་པྲོ་ཕེ་སར་ཨུ་མེཤ་ཨ་ཤོག་ཀ་ཌ་མི་ཤད་ད་མཛད་ཅེས་ལ་རྒྱ་གར་རི་ཤེས་རབ་སི་སྐོར་ལ་རང་སྐད་དི་ནང་ང་བསྡུ་ཅེས་ན་ས་གཅིག་གི་ནང་ཐོབ་བཅུག་ཅེས་སི་ཐོག་ག་ ICHR རི་ཚོགས་པ་སོ་སོ་དང་མཉམ་པོ་ MOU ཞིག་མཛད་དེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། འི་སྐོར་ལ་ང་ཞའི་འཐུས་མི་ནེ་འི་སྙན་སྒྲོན་བོ་གསན་ན་མཛད། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ནང་གཙོ་གཞུང་ངི་ཡོན་ཏན་ལོན་ཁུངས་སི་ Indian Council of Historical Research འི་ཤེས་རིག་ལོན་ཁུངས་སི་ Jammu Kashmir Study Centre ནིའུ་ལྡི་ལི་དང་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་དང་ཟུང་འབྲེལ་ལ་ལ་དྭགས་སི་རྒྱལ་རབས་ཤེས་རིག་དང་ནོར་སྐལ་ལི་སྒོ་རྒྱན་ནི་ཀ་ཞག་གསུམ་མི་བགྲོ་གླེང་ཞིག་གྲ་སྒྲིག་མཛད་དེ་ནོག། ཞག་གསུམ་མི་བགྲོ་གླེང་ངི་འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ལ་དེ་རིང་ Northern Command GOC Lieutenant General Upendra Dwivedi སྐུ་མགྲོན་གཙོ་བོ་བཞུགས་ཏེ་ཡོད་དེ་ནོག། འི་དུས་སྐུ་མགྲོན་གཙོ་བོའི་གསུང་བཤད་མཛད་དེ་ཞིག་དང་ལ་དྭགས་སི་ཤེས་རིག་ལམ་ལུགས་སྲོལ་དམག་མི་དང་ལ་དྭགས་པ་གུན་ནི་བར་ལ་འབྲེལ་གཏུགས་སི་སྐོར་ལ་འི་ཟུག་མོལ་ལ་མཛད། Ladakh, besides its own language and script, was a self-sustaining independent country with rich traditions like Goba system, wherein every village had a Goba, meaning head of village, that is called as Nambardar, who resolves land issue, water issue, family disagreements, etc. Even today, though Sarpanch has legal and financial power, but people still go to Goba. That is the kind of strength they have. Ladakh is a standing example of effective civil-military cohesion, rather synergy between the three major stakeholders, UT administration, Autonomous Hill Development Councils, and of course the Indian Army, where all are working 24 by 7 to improve the infrastructure and our preparedness, especially in developing dual-use infrastructure so that the local people must be the first beneficiary. Now, Ladakh is the only province in the country which has line of control, actual ground position line, as well as also line of actual control against opposite the Tibet, and which has participated in all wars fought by independent India till date. མཛད་སྒོའི་རིང་ལ་ 14 Corps རི་ GOC Lieutenant General Anindya Sen Gupta འང་བཞུགས་ཏེ་ཡོད་དེ་ནོག། འི་མཛད་སྒོའི་རིང་ལ་གཞན་གསུང་བཤད་མཛད་མཁན་གུན་ནི་ཁྲོད་ Indian Council of Historical Research འི་ Member Secretary Professor Umesh Ashok Kadam, JKSC ངེས་སྟོན་པ་ཨ་ཤུ་ཏོཤ་བྷཊ་ནཱ་གར། ཨིན་ཌི་ཡན་ཕའུན་ཌེ་ཤན་ནི་ངེས་སྟོན་པ་ཀེབ་ཊན་ཨ་ལོག་བན་སལ། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ཝའིས་ཅན་སི་ལར་པྲོ་ཕེ་སར་བེ་དི་ནཱཐ་ལ་བ་དང་ཌོག་ཊར་དཀོན་མཆོག་རིག་འཛིན་གུན་ནི་གསུང་བཤད་མཛད། ཞག་གསུམ་འགྲུལ་ཅེས་ཅན་འི་བགྲོ་གླེང་ངི་ནང་རྒྱ་གར་རི་ཁག་སོ་སོ་ནེ་མཁས་པ་མང་པོ་ཞིག་ཐུགས་སེ་ཅིག་བཏང་ནོག། རླུང་འཕྲིན་ཁང་གནས་ཚུལ་ལི་སྡེ་ཁག་པའི་ང་བདེ་སྐྱིད་སྒྲོལ་མ། འི་གནས་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་སན་ཅེས་ལ་ཕུལ་ལིན་ཅིག་བཏང་ཨིན། ལ་དྭགས་རང་སྐྱོང་ཚོགས་པ་གླེ་དང་ནེ་ཤ་ནལ་སྐུལ་ཨོཕ་ཌ་ར་མ་ནིའུ་ཌེ་ལི་གཉིས་ཀའི་ཟུང་འབྲེལ་ལ་བུད་ཁན་ནི་ཟླ་གཅིག་གི་རིང་ལ་གླེ་ནང་ང་རེ་ཛི་ཌེན་ཤལ་ཐི་ཡེ་ཊར་ཝརཀ་ཤོབ་གྲ་སྒྲིག་མཛད་ཁན་བོ་དང་རྟིང་མཇུག་གི་མཛད་སྒོ་ཞིག་དང་མཉམ་པོ་ཐོན་ཏེ་ནོག། འི་སྐོར་ལ་ང་ཞའི་ཐུས་མི་ནེ་འི་སྙན་སྒྲོན་བོ་སན་ན་མཛད། མཇུག་བསྡུའི་མཛད་སྒོའི་སྐབས་ཟླ་གཅིག་གི་རིང་ལ་སྦྱོང་བརྡར་ལེན་མཁན་སློབ་ཕྲུག་གུན་ནིས་ལ་དྭགས་སི་སྤྱི་ཚོགས་སི་ནང་ང་རིགས་རུས་སི་ལྡ་ནི་ཀ་དབྱེ་བ་ཅོ་མཁན་ནི་སྲོལ་བུ་མེད་མཁན་ཅོ་ཅེས་སི་སྐོར་ལ་མི་འོས་པ་ཞུས་ཏེ་ཟློས་གར་འཁྲབ་སྟོན་མཛད་དེ་སྤྱི་ཚོགས་སི་ནང་ང་འི་ཞུ་ལོན་བོ་སྤེལ་ཅེས་སི་བརྩོན་འགྲུས་མཛད་དེ་ནོག། ཟླ་གཅིག་གི་ཟློས་གར་འཁྲབ་སྟོན་ནི་ལས་འབྲས་སྐབས་སློབ་ཕྲུག་གུན་ལ་ཡོག་མར་ཤལ་ཨརཊ་རོལ་མོ་ཕུད་ཅེས་དང་དཀར་གསལ་གླུ་དབྱངས་སི་སྦྱོང་བརྡར་སྣ་ཚོགས་ཤིག་གང་སལ་ཏེ་ནོག། མཇུག་བསྡུའི་མཛད་སྒོའི་ནང་ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་ཝར་ཅུ་ཨལ་བརྒྱུད་དེ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཁོང་ངིས་སྦྱོང་བརྡར་གྲ་སྒྲིག་མཛད་ཅེས་དང་སྦྱོང་བརྡར་མཐར་སྐྱེལ་དང་མཉམ་པོ་ལེན་ན་མཛད་ཅེས་པོ་ལ་དྭགས་རང་སྐྱོང་ཚོགས་པ་གླེ་ NSD ཐུས་མི་གུན་དང་སྦྱོང་བརྡར་ལེན་མཁན་ཚང་མ་ལ་བསྟོད་ད་མཛད་དེ་ཅིག་བཀྲ་ཤིས་བདེ་ལེགས་ཞུ་བ་མཛད། I would like to thank National School of Drama and all the participants. It has been a privilege for our Ladakhi boys and girls to learn from the masters. इस वर्कशॉप में बहुत कुछ सीखा है और जो कुछ सीखा वो यहाँ पर आकर उन्होंने दिखाया। लेकिन साथ साथ ही हम कोशिश कर रहे हैं कि कंटिन्यूअसली इस तरह के थिएटर्स, इस तरह की वर्कशॉप्स, इस तरह की फिल्म्स हम प्रोड्यूस करें। इसके अलावा इन एरियाज में बढ़ावा दे सकें। ये हम सब लोगों का एक कंटिन्यूअस प्रयास है और मुझे लगता है कि हमें कुछ हद तक उसमें सफलता भी मिली। འི་ཏུས་ལ་དྭགས་དབུས་གཞུང་མངའ་སྡེའི་བསླབ་སྟོན་པ་ཨུ་མང་ནཱ་རུ་ལ་རྩིས་པའི་སྐུ་མགྲོན་པ་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དམིགས་བསལ་ལི་སྐུ་མགྲོན་པའི་ཚུལ་ལ་ཐུགས་ས་མཛད། འི་ཏུས་ནེ་ཤ་ནལ་སྐུལ་ཨོཕ་ཌ་ར་མའི་སློབ་ཟུར་དང་ཟླ་གཅིག་གི་ལས་འབྲས་ཁག་ཁུར་པ་དང་ཟློས་གར་མི་འོས་པའི་ཀོན་སེབ་ཌའི་རེག་ཊར་བསོད་ནམས་སྟོབས་རྒྱས་སིས་གླེ་རྫོང་ངི་ཡུལ་ཁག་སོ་སོ་ནེ་ཟློས་གར་རིག་གནས་སི་ཐོག་ག་འདོད་པ་བོར་མཁན་དང་རྩལ་ཡོད་མཁན་གཞོན་ནུ་གུན་ལ་འི་ཙོགས་སི་སྐབས་ཐོབ་ཅུག་ཅེས་དང་གླེ་ནང་ང་ཟློས་གར་འཁྲབ་སྟོན་མཛད་མཁན་གུན་ནི་ཕི་ཡ་ལྡ་ནི་བཟོ་ཡོང་དགོས་ཤེས་ཁག་ཅན་གྱུར་ཏེ་ཡོད་མཁན་བོའི་ཀ་ཤུགས་རྒྱབ་པ་མཛད། འི་ཏུས་ NSD ནེ་སྐྱོད་དེ་ཡོད་མཁན་ཐི་ཡེ་ཊར་ཌའི་རེག་ཊར་ཨེན་ཌི་ཛའི་ནར་སན་དིབ་བྷ་ཊ་ཅཱརྱ་གཙོས་པའི་ཟློས་གར་ལ་མཁས་པ་གུན་སྐུ་ཞབས་བསོད་ནམས་སྟོབས་རྒྱས་ཟླ་གཅིག་གི་རིང་ལ་སྐྱོད་དེ་སློབ་སྦྱོང་སལ་མཁན་ལ་དྭགས་པ་ཟློས་གར་རི་ཐོག་ག་མཁས་པ་གུན་དང་ལས་འབྲས་ནང་ང་ཁག་ལེན་མཁན་སློབ་ཕྲུག་གུན་ལ་རྩིས་པ་ཕུལ་ལ་མཛད་དེ། ཨིན་ན་མཛད་སྒོའི་སྐབས་ NSD ནང་ང་སློབ་སྦྱོང་མཛད་དེ་ཡོད་མཁན་ལ་དྭགས་པ་སློབ་ཕྲུག་ཚེ་རིང་ལྷ་མོས་ཝི་ལི་ཡམ་ཤེག་སི་པིయར་རི་མེག་བེ་ཏི་མོ་ནོ་ལོག་ཅིག་གཟིགས་ར་ཕུལ་ལ་མཛད། གླེ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཕི་ཡ་ང་ཕུན་ཚོགས་དབང་མོ། ལ་དྭགས་སི་ཤེས་རིག་སྐད་ཡིག་དང་ནོར་སྐལ་སྐྱོབས་ཏེ་བོར་ཅེས་དང་འབྲེལ་ཏེ་དོན་ཚན་གུན་ནི་སྐོར་ལ་ལ་དྭགས་ཀལ་ཅར་རལ་ཕོ་རམ་མི་ཁྲི་པ་ཌོག་ཊར་བསོད་ནམས་དབང་ཕྱུག་གིས་ནིའུ་ཌེ་ལི་ནང་ང་ IGNCA ཤེས་རིག་གི་སྐོར་རི་ངེས་སྟོན་པ་པྲོ་ཕེ་སར་པར་ཐབ་ཨ་ནན་ཇ་དང་མཉམ་པོ་ཐུག་ག་མཛད་དེ་གསུང་གྲོས་མཛད་དེ་ནོག། འི་ཏུས་ IGNCA དང་ལ་དྭགས་ཀལ་ཅར་ཕོ་རམ་གཉིས་ཀའི་ཟུང་འབྲེལ་ལ་ལ་ཚིར་ཧྲུལ་ཉན་ཅེས་སི་སྐོར་ལའང་གསུང་གྲོས་མཛད་དེ་ནོག། ཡང་འི་ཐོག་ག་ལ་དྭགས་ཀལ་ཅར་ཕོ་རམ་མི་ཕྱོགས་ནེ་ IGNCA སྤ་སྤེ་ལས་བསྡོམས་ཅིག་སྟད་ཅེས་ལ་ཌོག་ཊར་བསོད་ནམས་དབང་ཕྱུག་ག་མོལ་ཏེ་ནོག། ཡུལ་དོན་ལ་གྲོངས་མཁན་བྷ་གར་སིང་ངི་དེ་རིང་གཏམ་བཞག་གི་སྐབས་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་ཕྱོགས་ནེ་དད་གུས་ཞུ་བ་མཛད་དེ་ཡོད་དེ་ནོག། ཀོང་རེས་སི་འགོ་སྐྱོང་གུན་ནི་སྐུ་གཤེགས་བྷ་གར་སིང་ངིས་རང་སྲོག་སྦྱིན་མ་རྒྱ་གར་ཆེན་པོའི་རང་དབང་ངི་ཕི་ཡ་ཐད་པོ་དང་མཉམ་པོ་སལ་མཁན་གུན་དྲན་ན་མཛད་དེ་ཡོད་དེ་ནོག། ཡང་སྐུ་གཤེགས་སི་རང་སྲོག་སྦྱིན་པ་སལ་མཁན་བོ་མི་མང་ཀུན་ལ་རང་དབང་ངི་ཕི་ཡ་ཙམ་ཞིག་དཀགས་པོ་ནང་མཉམ་པོ་རང་དབང་ངི་ཕི་ཡ་འབད་བརྩོན་མཛད་མཁན་བོ་ཨི་ཏུ་སྐུལ་ལ་མཛད་དེ་ཡོད་དེ་ནོག། ནུབ་རའི་ནང་ང་བུ་མོ་གུན་ལ་ཟླ་སལ་ལི་ལས་གྲྭ་བཏང་ཡིན་ཡོད་མཁན་བོ་སེབ་ཊེམ་བར་ཚེས་26གི་ཞག་ག་མཇུག་བསྡུ་མཛད་དེ་ནོག། འི་ལས་གྲྭ་བོ་ནུབ་རའི་སྟག་ཤའི་ནང་ང་གྲ་སྒྲིག་མཛད་དེ་ནོག། རྟིང་མཇུག་གི་ཞག་ག་སྡེ་དཔོན་གཞོན་པ་ཚེ་རིང་དབང་ཕྱུག་སྐུ་མགྲོན་གཙོ་བོ་ཁལ་རྩེ་སྤྱི་འཐུས་ལ་དང་ལ་དྭགས་དར་རྩེ་ཚོགས་པའི་དྲུང་ཡིག་བློ་བཟང་ཤེས་རབ་རྩིས་པའི་སྐུ་མགྲོན་ནི་ཚུལ་ལ་ཐུགས་སེ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་རྫོང་དཔོན་ཤྲི་ཀན་སུ་སེ་ནམ་ཟླ་དེ་ཞག་ག་བདེ་མོ་མེད་ཅེས་པའི་བཞག་སྟེ་ནུབ་ར་སྐྱོད་མ་ཐུབ་བ་ནོག། ལས་གྲྭའི་ནང་ང་ནུབ་རའི་ཡུལ་ལྗོངས་སི་བསྡོམས་བུ་མོ་20ཞིག་གིས་ཁག་ལེན་ཏེ་ནོག། ཁོང་གུན་ལ་ཟླ་སལ་དང་མཉམ་པོ་ ཀོཆ་དངོས་གྲུབ་རྣམ་རྒྱལ་ལི་སེམས་དང་གཟུགས་པོའི་ཁམས་བདེ་དྲང་པོའི་སྐོར་ལ་ཧ་གོ་སལ་ཏེ་ནོག། Sports and Cultural Welfare Society དག་ཤི་ཕྱོགས་ནེ་ལས་ར་གྲ་སྒྲིག་མཛད་དེ་ནོག། ཡང་པ་ན་མི་གི་སྤྱི་འཐུས་ཚེ་རིང་བསམ་གྲུབ་དང་འབྲུག་ནོར་ཐན་ཧོར་ཛེར་གཉིས་ཀའི་ཟླ་སལ་གྲ་སྒྲིག་མཛད་ཅེས་སི་འགོ་འཛུགས་མཛད་དེ་ནོག། ནུབ་རའི་མི་ལི་ཊ་རི་སི་ཊེ་ཤན་ནི་ཀ་དམག་མི་ཕྱོགས་ནེ་མཛའ་འབྲེལ་ལི་ཀིར་ཀེཊ་འགྲན་བསྡུར་ཞིག་གྲ་སྒྲིག་མཛད་དེ་ནོག། འགྲན་བསྡུར་གཟིགས་ཤེས་ལ་དམག་མི་ཟུར་པ་དང་སྒམ་ཡུལ་སོ་སོའི་མི་མང་སི་འཐུས་མི་གུན་ཞལ་འཛོམས་མཛད་དེ་ཡོད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ཡང་ལན་གཅིག་གསན་ན་མཛད། PM ག་རིབ་ཀལ་ཡན་ཨན་ན་ཡོ་ཇ་ན་རྟིང་མ་ཟླ་གསུམ་ཨོག་ཊོ་བར་ཟླའི་ནང་ཌི་སེམ་བར་ཚུགས་པ་སྐྱེད་ཅེས་ལ་གཙོ་གཞུང་ངི་ཀེ་བི་ནེ་ཊི་ཐག་བཅད་ལེན་ན་མཛད་དེ་ནོག། ལ་དྭགས་སི་ཤེས་རབ་ཤེས་རིག་དང་ནོར་སྐལ་ལི་སྐོར་ལ་ཞག་གསུམ་མི་བགྲོ་གླེང་ཞིག་དེ་རིང་ནེ་ཕར་ལ་གླེ་ནང་ང་འགོ་ཚུགས་སོང་སྟེ་ནོག། སྐོར་གཡེང་ཚོགས་པ་གུན་ནི་ཕིའ་ལ་དྭགས་ཧར་ཕོན་ཌེ་ཤན་ནི་ཀ་ཊུ་རིཛ་ཝར་ཅིག་ཅོ་ཅེས་སི་ཀ་ MOU ཞིག་སྐོར་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཁམས་བདེ་དཔོན་པོ་གུན་དང་མཉམ་པོ་གསུང་གྲོས་མཛད་དེ་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན་ཀ་ས་ད་འབྲེལ་ཆ་ས་ན་མཛད།